নমস্কাৰ ফ্ৰেণ্ড মই ডিপি আপোনাক স্বাগত কৰি পিটেক চেনেলটো আজি আপোনাৰ যি অপডেট টি ৰ সেইটাই হ'ল ওড়িয়া সময়ত তেৰ ভাষাৰে হ'ব এছ এছ চি পৰীক্ষা মোদী চৰকাৰ বৰ ঘোষণা তে ক'ৰ ৰচি সম্পূৰ্ণ অপডেট চলাই জাণিবা এমি আপডেট পাইপাই সবসক্ৰাইব কৰোঁ ডিপিটেক চেনেলটো বেল আইকন দিব অল নোটিকেচন কৰি দিয়া এছ এছ চি পৰীক্ষা প্ৰস্তুত চলাই দেশৰ লক্ষলক্ষ ছাত্ৰ ছাত্ৰী এক বড় খবৰ এণিকি হিন্দী কি ইংৰাজী নুহে বাৰটি আঞ্চলিক ভাষাৰে ষ্টাফ চিলেকশন এছ এছ চি পৰীক্ষা আয়োজিত হ'ব নিজ ভাষাৰে এই পৰীক্ষা আয়োজিত হোৱা ফলত সমস্ত প্ৰাৰ্থীক বহুত সুবিধা সুযোগ মিপাৰিব কেন্দ্ৰ কৰ্মচাৰী জনসাধাৰণ আৰু পেনচন মন্ত্ৰী জিতেন্দ্ৰ সিং এই ঘোষণা কৰিছিল তে এছ এছ চি পক্ষু জাৰি হৈ অফিচিয়েল নোটিফিকেশ্যন মুক ତେରଟି ଭାଷା ଆଞ୍ଚଳିକ ଭାଷାରେ ମଲ୍ଟିଟାସ୍କିଂ ଓ ନନ୍ ଟେକ୍ନୋଲୋଜି ଷ୍ଟାଫ୍ ପରୀକ୍ଷା ଦୁଇହଜାର ବାଇଶ ଆୟୋଜିତ ହେବ ସେଥିମଧ୍ୟରୁ ଓଡ଼ିଆ ଉର୍ଦ୍ଦୁ ତାମିଲ ମାଲାମ୍ ତେଲୁଗୁ କନ୍ନଡ଼ ଆସାମୀ ବଙ୍ଗାଲୀ ଗୁଜୁରାଟୀ ମଣିପୁରୀ କୋଙ୍କଣୀ ପଞ୍ଜାବୀ ମରାଠୀ ଭାଷା ସାମିଲ ରହିଛି ଏହିସବୁ ଆଞ୍ଚଳିକ ଭାଷାରେ ପ୍ରାର୍ଥୀମାନେ ପରୀକ୍ଷା ଦେବା ଫଳରେ ପ୍ରାର୍ଥୀମାନଙ୍କର ଅନେକ ଫାଇଦା ହୋଇପାରିବ ତେବେ ଏ ବାବଦରେ କେନ୍ଦ୍ରମନ୍ତ୍ରୀ ସିଂ ସିଂ କହିଛନ୍ତି ଏହି ଐତିହାସିକ ପଦକ୍ଷେପ ପରେ ଧୀରେ ଧୀରେ ସମ୍ବିଧାନର ଅଷ୍ଟମ ଅନୁସୂଚିତରେ ଲେଖାଥିବା ସମସ୍ତ ଭାଷାକୁ ସାମିଲ କରିବାକୁ ପ୍ରୟାସ କରାଯାଇଛି ଗତବର୍ଷ ନଭେମ୍ବର ମାସରେ କାଶିତମ୍ ସଙ୍ଗମକୁ ଉଦ୍ଘାଟନ କରିବା ଅବସରରେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ବିଶ୍ୱର ସର୍ବପୁରାତନ ଭାଷା ତାମିଲର ମହତ୍ଵ ଉପରେ ବକ୍ତବ୍ୟ ରଖିଥିଲେ କେନ୍ଦ୍ର ସରକାରଙ୍କର ଏହି ପଦକ୍ଷେପ ଫଳରେ ଚାକିରିଆ ଆଶାୟୀଙ୍କୁ ସମାନ ସୁବିଧା ମିଳିପାରିବ ଦେଶର ଅନେକ ଛାତ୍ରଛାତ୍ରୀ ଏହାର ଉପକୃତ ହୋଇପାରିବେ ଫ୍ରେଣ୍ଡସ୍ ଇଏ ଥିଲା ଆପଣମାନଙ୍କ ପାଇଁ କିଛି ଅପଡ଼େଟ୍ ଭିଡ଼ିଓ ଯଦି ଆପଣ ଏଇ ଅପଡ଼େଟ୍ ଭିଡ଼ିଓଟି ଭଲ ଲାଗିଛି ତାହେଲେ ଏହି ଭିଡ଼ିଓକୁ ଲାଇକ୍ କରିଦିଅନ୍ତୁ আপোনাৰ মন সেই মানে শ্বেয়াৰ কৰি দিয়া আৰু যদি আপোনাৰ মোৰ চেনেল নেলু সবসক্ৰাইব কৰি বেলে আইকনটো দবাই অল নোটিকেশ্যন কৰি দিয়া